Lesson 5 တွၼ်ႈ 5 ၼႆႉၼႃႇ။ ႁူဝ်ၶေႃႈမၼ်းတႄႉ တေပဵၼ်ဝႃႈ What is this? ဢၼ်ၼႆႉပဵၼ်ဢီႈသင်။ What is that? ဢၼ်ၼၼ်ႉပဵၼ်ဢီႈသင်။ ဢၼ်ၼႆႉၼႆႉ မၼ်းပဵၼ်ဢၼ်မီးတီႈႁိမ်းသမ်ႇမဝ်းၼႆၶႃႈၼေႃႈ။ ဢၼ်ဢေႇ ဢၼ်မီးတီႈႁိမ်းသမ်ႇမဝ်း ပေႃးၶႂ်ႈ ပေႃးဢမ်ႇႁူႉသေဢၼ် ဢၼ်မီးတီႈႁိမ်းသမ်ႇမဝ်းၼႆ ႁဝ်းၸင်ႇဢဝ်ၼႆႉသေလႄႈ ထၢမ်ၼႆၶႃႈၼေႃႈ။ What is this? ဢၼ်ၼႆႉပဵၼ်သင်။ ဢၼ်မီးတီႈၵႆၵႆႁဝ်း ဢၼ်ႁဝ်းဢမ်ႇယဵၼ်လႆႈၼၼ်ႉ ပေႃးၶႂ်ႈထၢမ်ဢၼ်ၼၼ်ႉၼႆၸိုင် ႁဝ်းတေလႆႈထၢမ်ဝႃႈ What is that? ဢၼ်ၼၼ်ႉပဵၼ်ဢီႈသင်ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းၵၼ်မႃးတူၺ်း တီႈၼႆႈတႄႉၵေႃႈ တေပဵၼ် တီႈမီး teacher ၶူးသွၼ်ဢေႇ ဓမ္မသာရဢေႇ ဢၵဝၼ်ႇသဢေႇ ဢိၼ်ႇတၵဢေႇ တေမီးသီႇပႃးၼႆၶႃႈၼေႃႈ။ တေမီးသီႇၵေႃႉ ၵူၼ်းဢၼ်ၶဝ်ႈၸိူင်းမၼ်းၼၼ်ႉ။ ဢူဝ်ႇၶေႇ ၶူးသွၼ်မႃးတၢင်းၶႃႈ။ ၶူးသွၼ်ဝႃႈၸိူင်ႉၼႆ What is this? ဢၼ်ၼႆႉပဵၼ်ဢီႈသင်ၼႆၶႃႈၼေႃႈ။ ဓမ္မသာရဝႃႈ This is a pen. ဢၼ်ၼႆႉပဵၼ်ၵမ်ၸိုမ်းၶႃႈဢေႃႈ။ ၶူးသွၼ်ၶႂ်ႈမႄးသီႇသေလႄႈ ၶႂ်ႈမႄးထၢမ်ဝႃႈၸိူင်ႉၼႆ What is that? ဢၼ်ၼၼ်ႉၵေႃႈပဵၼ်သင်လႃႇ။ ဢၵဝၼ်ႇသ မၼ်းၶႂ်ႈမႄးတွပ်ႇဝႃႈ That is a tree. ဢၼ်ၼၼ်ႉပဵၼ်တူၼ်ႈမႆႉၶႃႈဢေႃႈ။ ယဝ်ႉၵေႃႈ ၶူးသွၼ်ၶႂ်ႈမႄးထၢမ်ဝႃႈ What is it in your bag? ၼႂ်းထူင်ၸဝ်ႈၵေႃႈ ဢီႈသင်ၼၼ်ႉ ပဵၼ်သင်ၶႃႈလႃႇ မီးသင်ၶႃႈလႃႇၼႆၼေႃႈ။ ဢိၼ်ႇတၵ ၶႂ်ႈမႄးတွပ်ႇဝႃႈ It's my book. ဢၼ်ၼၼ်ႉပဵၼ်ပပ်ႉလိၵ်ႈၶႃႈဢေႃႈ။ ၶူးသွၼ်ၶႂ်ႈမႄးထၢမ်ဝႃႈၸိုင် What are these? ၸိူဝ်းၼႆႉၵေႃႈၼႆ these ဢၼ်ဝႃႈၼၼ်ႉ မၼ်းပဵၼ်ဢၼ်ၼမ်ၼႆၶႃႈၼေႃႈ။ ဢၼ်ၼၼ်ႉ ဢၼ်ၼမ် ဢၼ်မီးတီႈႁိမ်းသမ်ႇၶႃႈၶဝ် ဢၼ်လိူဝ်သေၼိုင်ႈဢၼ်ၼႆၶႃႈၼႃႇ။ ၸင်ႇဝႃႈ ပေႃးပဵၼ်ၶႄႇတၼ်ႇၶဝ်ၸိူဝ်းၼႆႉ ႁဝ်းတေဢဝ်သွင်ဢၼ်သေလႄႈထၢမ်ၼေႃႈ What are these? ဢၼ်ၸိူဝ်းၼႆႉပဵၼ်သင်ၼႆၶႃႈ။ These are fruit. ၸိူဝ်းၼႆႉပဵၼ်မၢၵ်ႇမႆႉၶႃႈဢေႃႈ။ ၶူးသွၼ်ၶႂ်ႈမႄးထၢမ်ဝႃႈ What are those in the farm? ၼႂ်းသူၼ်ၼၼ်ႉလူး ပဵၼ်သင် ဢီႈသင်ၶႃႈၼၼ်ႉ။ These are ducks and pig. ၼႂ်းသူၼ်ၼၼ်ႉပဵၼ်ပဵတ်းလႄႈတင်းမူၶႃႈဢေႃႈ ၼႆၼေႃႈ။ ဢၼ်ၼႆႉတႄႉၵေႃႈ တႃႇတေၵႅပ်ႈၼေႃႈ တႃႇတေဝႃႈၼႆႉ a pencil. This is a pencil. What is this? This is a pencil. This is a ruler. This is a dog. This is a cat. This is a ball. This is a tiger. This is a lion. This is a chicken. This is a hand. This is a small. This is a plate. This is a ball. This is a table. This is a chair. This is a mango. This is a fan. This is a bottle. This is a doll. This is a ball. This is a cup. This is a cat. An apple, an onion, an umbrella, an orange, an ant. ဢၼ်ၼႆႉတႄႉၵေႃႈ မၼ်းတေၼႄပၼ်ဝႃႈ လၢႆးၸႂ်ႉတိုဝ်း a လႄႈတင်း an ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ လၢႆးတႅမ်ႈ cursive letter၊ cursive letter တႄႉၵေႃႈ ၶႃႈတေတႅမ်ႈၼႄသေလႄႈ တင်ႈပၼ်ဝႆႉၼိူဝ်ၽဵတ်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈ 4 ဢေႃႈ တွၼ်ႈ 5 ၼႃႇ။ What is this? What is that? ၼႆၶႃႈ။